ሀደፍ ምስጢር ሙነዘመት ዐፎ እዱንያ በህለት አምነስቲ ኢንተርናሽናል ዲብ ኤሪትርያ ምን ስጅል ማለ። እትለን ለሐልፈ 10 ሰነት፣ እግል ለትፈናተ አህዳፍ ስትራተጅየት ዲብ ሸዐብ ወሕኩመት ኤሪትርያ ለጀራ ናይ ዐዳዋት አከይ አፍዓል ብዙሕ ወለኢለአትካርም ዐላ። ምን ሰነት 1989 እብ መሰምስ ሕዱድ ስያደት ምድር ኤሪትርያ እግል ወሪር ለትጀረበ ወራር ዛህር፣ ለቀድየት ዲብ ቃኑን እንደ ትቀደመት ቀራር ፍርድ ክምሰል ተሀየበ፣ እግል ዐንቅፎታ ፈዓልየቱ ለገብአ ሐባልኮት ወዒምቦ ዝላምቦ። ዲብ ሰነት 2009 ወሰነት 2011 ክልኤ ዶል ዲብ ኤሪትርያ ለትፈረደ እቅትሳድ ኤሪትርያ እግል አትሃጎጋይ ለአመመ መነዕ፣ መነዕ መትዛባይ ስላሕ ወሰፈር ሰብ ሰልጠት፣ ሓለኮት መሻርዕ ዐማር ወብዕድ ለከምክም። ዲብ ሰነት 2013 እብ ገበይ መጅልስ ሕቁቅ ወድ አዳም ለትቀደመ እስባት ሊዐለ እግለ ሸክወት፣ እት ወራታት ዲፕሎማስየት እግል ከርደኖት ኤሪትርያ ለገብአ ናይ ስያሰት ወደዓያት ፈብረከት። መቅደረት አዳም እለ ዐድ እላ እግል አትሐወኖት ለትፈብረከት ከይነት ወጀሪመት መታጀረት እብ አዳም። ዲብ ቀበት ዐድና ነዐር ወአከይ መቅርሕ እግል ልትከለቅ ለገብአ ጀርቤታት ወብዕድ ለተፋሲል ቅያስ አለቡ። ከእግል መትፋቀዲ ሐቴ ምን ፋሽል ጀርቤታት ሙነዘመት ዐፎ እዱንያ እተ መደት ለሃ፣ ዲብ ሰነት 2011፣ አርበዕ አንፋር አምነስቲ ኢንተርናሽናል ዲብ ኤሪትርያ እንደ አተው፣ አሽቃል ምስጢር እግል ልሽቀው፣ ምስጢር ድብዱብ እንደ ቴለቱ፣ ዲብ ለአይካ ለአትሐላለፈቱ ናይ ኖሳ ወሳይቅ ምስጢር እግል ንቀድም እግልኩም። ዮም 1 ወርሕ 8 ሰነት 2011። አስክ ሚስተር አዳምስ ሱቢ ዋይታራ፣ ወኪል ሙነዘመት ዐፎ እድንያ ፈርዕ ታንዛንያ ምፍጋር ጸሓይ ወቀር አፍሪቅያ። ረቅም ቡስጠት 4331 ዳር ሰላም፣ ታንዛንያ። ምህመት ሽቅል ምስጢር ዲብ ኤሪትርያ። ሐይስ ሚስተር አዳምስ፣ ለጅነት ተንፊዝየት ሙነዘመት ዐፎ ዓለም፣ ጀሃዝ ቀድየት አፍሪቅያ፣ ምን ዮም 6 አስክ ዮም 16 ሰብተምበር ሰነት 2011፣ እንተ ለትመረሖም አርበዕ ነፈር ለከምክም ልኡክ አስክ ኤሪትርያ እግል ልልአክ አምም ሀላ። ለሰለስ መሻቂትካ እሎም ለተሉ ቶም። ሐቴ፣ መሐመድ ሐሰን ኑር፣ ዲብ ብሪጣንያ እት መክተብ መርከዚ አምነስቲ ኢንተርናሽናል ለሸቄ፣ እትሊ ወቅት እሊ ዲብ ናይሮቢ ኬንያ መሽሩዕ መነዘመት ሕቁቅ አዳም በህለት ሂዩማን ራይትስ ዎች ለሸቄ ለህላቱ። ክልኤ፣ ሚስስ ኮንሴ ፒሲዮን ኢምፔኖ፣ ወለት ፊሊፒን ዲብ ገብእ፣ ክም ድንግል ናይ ድያነት ካቶሊክ እንደ ትመሰለት ዲብ ኤሪትርያ ለተአቴታ። ዮም 2 ሰብተምበር ሰነት 2011 ዲብ መዲነት ናይሮቢ ኬንያ ምን ቅሩብ እግል ትርከበካታ። ሰለስ፣ ሚስስ ካትሪን አክለስ፣ ሽቁላ ዲብ ምውዳቅ ጸሓይ አፍሪቅያ ትገብእ፣ ዲብ ቀድየት አፍሪቅያ ኩላ ተጅርበት ካፍየት ለባታ። ህታመ ዮም 1 ሰብተምበር ዲብ ናይሮቢ ምን ቅሩብ እግል ትርከበካታ። እት ረአስ እሊመ፣ ሚስተር ጆርጆ ጋግኖይ ዲብ ቃረት አፍሪቅያ መስኡሉ መነዘመት ዐፎ እድንያ፣ ዲብ መዲነት ናይሮቢ ኬንያ እንዳ ገብአ፣ ኩሉ ሐረከት ሽቅልኩም እግል ልራቅብ ቱ። ቀድያት ሻፍግ እተ ለትሳድፍ እቱ ወቅት ህዬ እግል ልስዴኩም ቱ። ሀደፍ ናይላ አስክ ኤሪትርያ ለለአቴ ልኡክ፣ ለሀደፍ ዲብ ኤሪትርያ አዳም ኖስ ኖሱ ሐብሬ ለረክብ እቡ ሸበከት ሐብሬ ሸዐብ እባ እንደ ትነፈዕከ፣ ምን ለዲብ ወርሕ 12 ናይ እላ ሰነት እላ፣ በህለት ሰነት 2011፣ ክምሰላ ዲብ ድወል አፍሪቅያ ወዐረብ ወእብ ፍንቱይ ዲብ ቱንስ፣ መስር፣ ሊብያ፣ ሱርያ ወበሕሬን ለትከለቀ መሻክል ነዐር ወክላፋት እንደ አትመቃረሕከ፣ ሕኩመት ኤሪትርያ እግል ተአውድቅ ለትቀድር መቃወመት ወነዐር ሸዐብ እግል ሀረሶት ቱ። ለሽቁል፣ ሽቁል ምስጢር ድብዱብ ሰበት ገብአ፣ እብ አግቡይ ረስምየት ወቃኑን እግል ንትነፈዕ ኢኮን። ዲብ ፈዓልየት እለ ምህመት እላ፣ እትላ ዲብ ከሌብ ከርዶን ለአትየት ደውለት ኤሪትርያ እግል ትሳድፍ ለትትቀደር ብቆት እምርታ፣ ምናታ እብ ገበይ ወበሰር ብዕድ ዲብ በዐድ እግል ትእተ ሰበት ልትቀደር፣ እበ ለምህመት ለትአከሽፍ ገበይ እንደ ትነፈዕነ፣ ዲብ ኤሪትርያ ክምሰል ተአቱ እግል ኒዴ ቱ። ዲብ አስመረ እተይ ሆቴል ክምሰል ትትከረው ሐሬ እግል ልትሓበሩኩም ቶም። ዲብ በዐድ ክምሰል አቴኩም፣ እትሊ መሽሩዕ እሊ ምስልና እግል ልሽቀው ለቀድሮ አንፋር ኖስኩም እግል ትሕረው ቱ። እግሎም ለለትሐዜ ተምዊል ማል ዱሉይ እግልኩም ሀላ። እትሊ ሽቁል እሊ ለምስልኩም እግል ልሽቀው ለትሐርዎም እት ቀበት ኤሪትርያ ለነብሮ አንፋር፣ ምስጢር እግል ልስተሮ ወልደብድቦ ለቀድሮ፣ ትሩዳም፣ ዳቅባም፣ እብ ሸፋግ አዳም እግል ልነዝሞ፣ እግል ለአትአምኖ ወክላፋት ወነዐር እግል ለአትመቃርሖ ለቀድሮ እግል ልግብኦ ለአስትህል። እትለ ገብአት አካን አው ዲብለ ገብአት ትግበእ አካን ምስለ ገብአ አዳም ወጀሃት አንፋር አምነስቲ ኢንተርናሽናል አውመ ሂዩማን ራይትስ ዎች ክምሰል እንቱም ለተአሰብት ሐብሬ እግል ተሀቦ አለብኩም። ከለጥ ንኡሽ ፈሸል ናይለ ዐበ ሀደፍ ሰበት ሰብብ፣ ምን ቅያስ ወለዐል ድጉጋም እግል ትግብኦ ብኩም። ለትወድዉ መፋሀማት በደል እብ አድሐ ገብእ፣ እብ ገበይ ምስጢር ስቱር እት ወቅት ላሊ ምን ገብእ ልትሐሬ። እበ እሙር ወልሙድ ካሜራት እግል ትሰውሮ አለብኩም። ዲብ ሽቅልኩም ለትትነፈዖ እበን ሰማዓት ናይ ተለፉን ሞባይላት ለመስላ፣ እብ አላት ተፍቲሽ ለኢልትአመራ ካሜራት እብ ገበይ ሚስስ ኮንሴፕዮን ዲብ ኬንያ እግል ልትሀየበኩም ቱ። ሙነዘመት ዐፎ እድንያ ወሙነዘመት ሕቁቅ ወድ አዳም፣ ክም እግል ሕቁቅ ወድ አዳም ለዳፍዕ ወኦሮት ሀደፍ ለበን ጀሃት ሰበት ተን፣ እግል ፈዓልየት እላ ምህመት እላ ለተአትሐዘ ስዳይት ማል ካፍየት ወሐብሬ ምን ውዛረት ካርጅየት አሜሪካ ሂብትነ ህሌት ትብል ለርሳለት። እሊ ክቱብ እሊ እግል አርወሐት በህለት አምነስቲ ኢንተርናሽናል ሙነዘመት ዐፎ እድንያ እንዴ ትቤ ለትሰምያ፣ እግል ሕቁቅ ውላድ ሚን አድም ለለአድዕፍ ወለሐሽም አነ ለትብል፣ እብ ፍዕል ላኪን መትሻቀይ ከይናት መትሳወሪ ነዐር ወፈብረከት ክላፋት ወሕቁቅ አዳም ለትደፍን እድንያይት ሙነዘመት፣ አስክ ወኪላ ለለአከቱ ላኪን፣ እተ ዶሉ ዲብ እደ ሕኩመት ኤሪትርያ ለበጽሐ እብ ምስጢር ድብዱብ ለትከተበ ክቱብ ቱ። ናይለ ሐልፈ 10 ሰነት ዐዳዋት፣ እብ ኤማን ወሰባተት ሸዐብ ወሕኩመት ኤሪትርያ እብ ፈሸል ተማ። ምናታ፣ ሕማም ደጉስ አጊድ ሰበት ኢጠልቅ፣ እትለ መንጠቀትና ዲበ ሰእየት ለተሀይብ መርሐለት ሐዳስ አትየት ዲቡ ለህሌት ወቅትመ ምን ገብእ፣ ጽባበት ናይለ ዐዳወት ከይነት ባሊ ይአትካረመ። እትለ መደት ቅርብት፣ እብ ሙነዘመት ሕቁቅ ወድ አዳም ለትነሸረ 84 ሰፍሐት ለቡ ፍጥር ማሰሶት ሕመት ወአትካስሖት እስባትለ አከይ አፍዓሎም ቱ።